ၸဝ်ႈသၢဝ်ၵမ်ႇပၼ် ဢၶႅၼ်ႇၼႆႉ ဢိတ်းၼႃႇ ႁဝ်းမဵင်းၼႆႉသူ။ ယႃႇပေတူင်ႉ ယႃႇပေတူင်ႉ ယႃႇပေယုင်ႈၼႆႉ ၼႆႉၵေႃႈ ထိုင် ယႃႇပေတူင်ႉ ယႃႇပေတူင်ႉ။ ၸဝ်ႈသၢဝ် တႅမ်ႇႁႂ်ႈပိူၼ်ႈဢႃႈ ၸဝ်ႈသၢဝ် တႅမ်ႇႁႂ်ႈပိူၼ်ႈဢႃႈ။ ယႃႇပေယုင်ႈ။ ဢူၺ်း ဢူၺ်းၵေႃႈ ၵမ်းတူၺ်း တင်ႈၼႆလူး။ ဢူၺ်း ၼႆႉၵမ်း။ လင်ပႆဢဝ် လႆႈလင်ပၼ်ႇ။ ၵမ်း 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 ၵမ်းၼႃႇ။ သူလွင်ႈတႆး သူလွင်ႈတႆး။ ၵွၼ်ႇမႃး။ တူၺ်း တူၺ်း တူၺ်း။ သႂ်ႇႁႂ်ႈပဵင်းဢႃႈၼႃႇ။ သႂ်ႇႁႂ်ႈၼိဝ်ႉမိုဝ်းသူပဵင်းဢႃႈၼႃႇ။ လူဝ်ႇၶုၼ်ယဝ်ႉၼႃႇ။ သႂ်ႇလႄႈ ၵမ်းၼႆႉလႄႈ။ သၢမ်ၵမ်း သၢမ်ၵမ်း။ သႂ်ႇႁႂ်ႈပဵင်းဢႃႈၼႃႇ။ ဢၢႆႈၵူၼ်း ဢၢႆႈႁူဝ်မိုဝ်းၸဝ်ႈသၢဝ်ဢႃႈ။ သဵင်လီလၢႆလၢႆၶၢဝ်း သဵင်လီလၢႆလၢႆၶၢဝ်းၼႃႇ သဵင်ၶဵဝ်လၢႆလၢႆၶၢဝ်းဢႃႈ။ ႁႃး ဢမ်ႇႁၼ်ဢၼ်ၼင်ႇၼႆႉ ဢမ်ႇႁၼ်။ ၸူၵ်းဢႃႈ။ ပၼ်ၼိဝ်ႉမိုဝ်းသူႁဵတ်းၼႆၵၼ်ၼေႃႈ။ ၸႂ်ႈ ပေႃးၼၼ် မၼ်းယိပ်းၺႃး။ ၼႆႉ ၼႆႉ လႆႈဢႃႈ။ ၵမ်းၼႆႉ။ ပေႃးမေႃတူၺ်းလႆႈၺႃး သဵင်သူလႆႈ ၵမ်းၼႆႉတႄႉ။ မေႃတူၺ်းလႆႈၺႃး ၼႆႉႁႃႉ။ တီႈလႃႈ ၵေႃႈၺႃးပႄႉလႄႈမၼ်းၼႆႉ။ ယွတ်ႈလႆႈၼႆႉ။ လိူၵ်ႈဢၼ်တႅမ်ႇဝႆႉပိူၼ်ႈၼႃႇ လိူၵ်ႈဢၼ်တႅမ်ႇဝႆႉပိူၼ်ႈၼႃႇ။ မေႃတူၺ်းႁေၵေႃႈ မေႃတူၺ်းလႄႈယဝ်ႉၼႃႇ မေႃတူၺ်းလႄႈၼႃႇ ဢသႅၼ်ႇၼႆႉၼႃႇ။ ပၼ်ပဵင်းဢၼ်ၼႆႉ မိုဝ်း ဢၼ်ၼႆႉၼႃႇ ဢသႅၼ်ႇႁႃးၼႆႉၼႃႇ။ ၼႆႉၶႃႈ သဵင်သူၼၼ်ႉ မၼ်းၽူဝ် ၽိတ်း ဢသႅၼ်ႇၼႆႉယူႇၼႃႇ ဢသႅၼ်ႇမၼ်းၼႆႉယူႇၼႃႇ။ မိုဝ်းၵေႃႈၵူၼ်းၼေႃႈ။ ဢသႅၼ်ႇၼႆႉယူႇၼႃႇ ဝႃႈမေႃတူၺ်း ဢသႅၼ်ႇၼႆႉယူႇဢႃႈ။ သၢမ်ၵမ်းဢႃႈ ႁွမ်ဢႃႈ။ မႄႈ ဢသႅၼ်ႇ ပိူၼ်ႈၼႆႉ ပိူၼ်ႈၼႆႉ တုၵ်ႉဢဝ်ၵူၺ်း ၵေႃႈမႃးၼႃႇ မႃးဝႃႈ လၵ်းသၢႆဢဝ်ဝႆႉဢႃႈ။ ဢသႅၼ်ႇလဵဝ် ဢဝ်ဢႃႈ တီႈၼႆႈဝႃႈၼႆႉ ဢဝ်ၶွပ်ႇမႃးၵမ်းလဵဝ်။ ၵမ်းၶႃႈ ဢဝ်ၽူင်း ဢၢႆႈပီႈဢႃႈ ပေႃးပၼ်ၶဝ်ၵမ်းၼႃႈ ဢၢႆႈပီႈၽူင်း ၶႃႈ ပေႃးဝႃႈ ဢသႅၼ်ႇ ဢေႃႈ ၶႃႈ ၼႆႉ လႃႈ ၺႃးတႄႉ သဵင်ႁဝ်းလႃႈလၢႆလႄႈ လၢႆလႅၵ်ႈၵၼ်လႄႈ ၼႆႉ ၸႃႉလီလၢႆ ၸႃႉလီလၢႆ ၸႃႉလီလၢႆ။ သၢမ်ၵမ်းလႄႈ ပႆႇပဵၼ်ၵမ်းလႄႈ ၵမ်းၼႆႉ ၸိူင်ႉၼႆ ၸဝ်ႈသၢဝ်ၼႆႉ သဵင်ၵၼ်ၼႆႉ မႃး ဢဝ်သဵၼ်ႈမႃးမႂ်ႇ။ ၵေႃႈ ဢိင်ၸႂ်လုၵ်ႈဢွၼ်ႇဝႃႈ။ ၵႂႃႇလႄႈ ၶဝ်ႈဢွၵ်ႇမႃးၼၼ်ႉၼေႃႈ ၶဝ်ႈမႃးၼၼ်ႉလႄႈ ၸွႆႈ ၸွႆႈ ယၢပ်ႇမီးၵူၼ်းလႄႈမႃး ၶဝ်ႈလႄႈ ၼိုင်ႈ ၶဝ်ႈလႄႈ ဢၼ်ၼၼ်ႉလႄႈ ၸွႆႈ ၸွႆႈ ၶဝ်ႈမႃးလႄႈ ၶဝ်ႈမႃးလႄႈ ၸွႆႈ ဢေႃႈ။ ၵႂႃႇလႄႈ ၵႂႃႇလႄႈ။ ႁဝ်းႁဝ်းၵႂႃႇ ၸမ်သလိၵ်ႈ ဢဝ်မၼ်းသုၼ်ႇမႃး ဢၢႆႈမူဝ်း ၵေႃႈပွတ်းပွတ်း ႁႃႉ ဢၢႆႈမူဝ်းၵေႃႈ မႅင်ႇၵႆႇ သႂ်ႇ သႂ်ႇ ၵေႃႈပွတ်းပွတ်းၼႆႉ ၼႆႉမၼ်းလဵၵ်ႉလၢႆလၢႆယူႇၼႃႇ။ သႂ်ႇလႄႈ ၼႆႉ ၵေႃႈပွတ်းပွတ်းၶႃႈ။ ၵေႃႈပွတ်းပွတ်းၼႃႇ ၵေႃႈပွတ်းပွတ်းၼႃႇ တႃႉ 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 တႃႉ။ မၼ်းတေလုၵ်ႉၶဝ်ႈမႃးလႄႈ။ မႃးလႄႈ မႃးလႄႈ။ တႃႉ တႃႉ။ ၶႂၢမ်းယဝ်ႉၼႃႇ။ ၸွမ်းသလိၵ်ႈၵေႃႈလႆႈ။ ၸဝ်ႈမႃးတေလႆႈႁွမ် တေလႆႈႁွမ်ၸဝ်ႈသၢဝ် ၸွမ်းသလိၵ်ႈ။ ယုၵ်ႉဝႆႉ မူၺ်ႉ ယုၵ်ႉဝႆႉ။ ႁွမ်ဝႆႉ ႁွမ်ဝႆႉ။ ၸဝ်ႈမႃးတေလႆႈ ႁွမ်ဝႆႉ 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 ႁွမ်ဝႆႉ။ ႁွမ်ဝႆႉ ႁွမ်ဝႆႉ။ ႁွမ်ဝႆႉ ၸွမ်းသလိၵ်ႈ ႁွမ်ၸွမ်းသလိၵ်ႈဢႃႈ။ ႁွမ်ဝႆႉ ႁွမ်ဝႆႉ။ တူၺ်းဝႃႈ မႃးထႅင်ႈၵမ်း ဢဝ်ဢွၵ်ႇ ဢဝ်လိၼ်ႉၼႆႉ ဢဝ်ဢွၵ်ႇႁႂ်ႈလႆႈ။ ဢဝ် သႃႇ သႃႇ။ ဢဝ်လိၼ်ႉဢဝ် ဢဝ်လိၼ်ႉဢဝ်။ ဢဝ်မိုဝ်းပႄႉလင် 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 သွင်ၵေႃႉလူး သွင်ၵေႃႉ သွင်ၵေႃႉ။ လႆႈဢဝ်ၵႂႃႇ။ ၵိၼ်ၼႃႈဝႃႈ ၵိၼ်ၼႃႈ ႁဵတ်းပၼ်ဢၼ်ငၢႆႈဢလၢႆၼႆႉၼေႃႈ။ ၵၼ်ၵမ်ႈၼမ်ၼႆႉ ၵၼ်ၵမ်ႈၼမ်ၼႆႉ ႁႃထႅင်ႈပီႈ။ ဢေႃႈ ၼႆႉ ၼႆႉ လႆႈၼႃႇ မၼ်းၵေႃႈလႆႈထႅင်ႈဢႃႈ။ ၶႃႈလႃႈ ၶႃႈလႃႈ မၼ်းလႆႈၶႃႈ။ ဢဝ်သူပ်းၼႃႈ ဢဝ်သူပ်းၼႃႈ ဢဝ်သူပ်းဢႃႈ ယႃႇပေပၼ်ဢီးမၼ်းၼႃႈ ယႃႇပၼ်မၼ်းဢီးမၼ်းၼၼ်ႉ မၼ်းတေဢဝ်ႁႅင်းၵၼ်ၼၼ်ႉၼႃႈ။ ဢႃႈ ဢမ်ႇၸႂ်ႈလၢႆးမၼ်း မၼ်းယိပ်းဢဝ်လူး ၸႂ်ႈလၢႆးယိပ်းလူးၼၼ်ႉၵွၼ်ႇၼႃႈ ဢမ်ႇၸႂ်ႈလၢႆးမၼ်း ဢမ်ႇသႅင်ၼႃႈ။ သွင် သၢမ် ဢမ်ႇပႃး ဢဝ်မိုဝ်းမၼ်းဢဝ်လႃႈ။ ဢဝ်မိုဝ်းၸၼ်ဢႃႈ။